ສະຫວັດດີຄ່ະພີ່ນ້ອງ ມາພໍ້ກັນອີກແລ້ວເດີຈ້າ. ໂອ້ຍ ຂ້ອຍວ່າກໍວ່າເນາະ ຂ່າວທາງຊາຍແດນພາກໃຕ້ນີ້ເປັນຕາຈົບໄດ້ແລ້ວ. ເລື່ອງນີ້ເກີດຂຶ້ນຕັ້ງແຕ່ສະໄໝຂ້ອຍບໍ່ທັນເກີດພຸ້ນເນາະພີ່ນ້ອງ, ຈົນດຽວນີ້ກໍຍັງບໍ່ສະຫງົບສຸກສັກທີ. ຂ້ອຍເອງກໍບໍ່ເຂົ້າໃຈດອກວ່າມັນເກີດເຫດການອີ່ຫຍັງຂຶ້ນແຖວຊາຍແດນພາກໃຕ້ເນຍ. ແຕ່ທີ່ແນ່ໆ ເກີດການສູນເສຍ ບໍ່ວ່າຈະເປັນທາງດ້ານປະຊາຊົນ ຫຼື ແມ້ກະທັ່ງທະຫານທີ່ໄປປະຕິບັດໜ້າທີ່ກໍຕາມ. ໃນຊ່ວງທີ່ຜ່ານມາກໍຄືທະຫານພານຫ້ານາຍ ໄດ້ສູນເສຍຊີວິດໃນການປະຕິບັດໜ້າທີ່ ໂດຍໂຈນໃຕ້ຜູ້ຮ້າຍເນຍ ໄດ້ພົກອາວຸດປືນ ແລ້ວກໍລະເບີດ ແລ້ວກໍມີປະຊາຊົນອີກ ທີ່ຈະຕ້ອງມາສັງເວີຍຊີວິດໃນເລື່ອງນີ້. ຫຼັງຈາກນັ້ນກໍມີການໄລ່ລ່າໂຈນໃຕ້ ແລ້ວກໍຈະມີອີ່ແມ່ໃຫຍ່ໜຶ່ງເປັນຕາຊັງກວ່າໝູ່ ອອກມາເຂົ້າຂ້າງ ປະມານວ່າ ອັນທະຫານຕາຍເນຍ ເພາະປະຕິບັດໜ້າທີ່ ແຕ່ໂຈນໃຕ້ນີ້ມັນເປັນປະຊາຊົນ ລັດບໍ່ສາມາດຈັດການເຮັດອີ່ຫຍັງໄດ້. ມຶງຈຳຄຳເວົ້າຂອງມຶງໄວ້ດີໆເດີ. ຄັນວ່າມີປະຊາຊົນຄົນໃດເຂົາຮັບຄຳເວົ້າມຶງບໍ່ໄດ້ ແລ້ວເຂົາໄປຈັດການມຶງ, ມຶງຢ່າຮຽກຮ້ອງໃຫ້ຕຳຫຼວດທະຫານເຂົາເຂົ້າໄປຊ່ອຍເຫຼືອມຶງນະ. ຖືວ່າເປັນເລື່ອງຂອງປະຊາຊົນ ບໍ່ແມ່ນເລື່ອງຂອງທາງລັດ. ໄປສຳຫຼວດຄຳເວົ້າຂອງເຈົ້າຂອງໃຫ້ດີໆສາກ່ອນ. ທະຫານແມ່ນຢູ່ ເຂົາປະຕິບັດໜ້າທີ່ ແຕ່ເຂົາບໍ່ຈຳເປັນທີ່ຈະຕ້ອງໄປເສຍຊີວິດ. ຄອບຄົວເຂົາກໍມີ. ຢ່າງຄົນໜຶ່ງທີ່ເປັນລູກຫຼານຂອງຊາວສັງຂະເນຍ ທີ່ເພິ່ງເຜົາໄປເມື່ອວັນທີ 27 ທີ່ຜ່ານມາ, ເຊື່ອໄໝວ່າກຽດຕິຍົດສັກສີໃດໆກໍຕາມ ບໍ່ສາມາດທີ່ຈະຊົດເຊີຍຄວາມເສຍຫາຍ ແລະ ຄວາມເສຍໃຈຂອງພໍ່ແມ່ ແລະ ກໍຄອບຄົວຂອງເຫຍື່ອໄດ້ເລີຍ ຂອງທະຫານພານໄດ້ເລີຍ ແມ້ແຕ່ນິດດຽວ. ເຖິງແມ້ວ່າເຂົາຈະທຳໃຈໄວ້ແລ້ວວ່າສັກມື້ໜຶ່ງລູກຊາຍເຂົາຈະຕ້ອງຈາກໄປ, ແຕ່ໃນຫົວໃຈຂອງຄົນເປັນພໍ່ເປັນແມ່ຈັ່ງຊີ້ ສຸດທ້າຍແລ້ວກໍຮັບໄດ້ຍາກ. ຕໍ່ໃຫ້ຈະມີທຸງກຽດຕິຍົດສັກສີເອົາມາວາງໄວ້ຕົງໜ້າ, ແຕ່ຄັນເລືອກໄດ້ລະຫວ່າງກຽດຕິຍົດກັບລູກຊາຍ, ເຂົາກໍຄົງຈະເລືອກລູກຊາຍ. ຄົນຂອງໃຜໃຜກໍຮັກ. ຕອນນີ້ຂ້ອຍກຳລັງເລີ່ມມີຄວາມສົງໄສວ່າອີຍາຍເຈເນຍ ມັນຢູ່ເບື້ອງຫຼັງກະບວນການນີ້ຫຼືເປົ່າ? ອັນນີ້ຄືໃນມຸມຄວາມຄິດເຫັນຂອງຂ້ອຍເດ້. ຂ້ອຍອະມີແຄ່ຄວາມສົງໄສ ເພາະວ່າຕະຫຼອດເວລາທີ່ຜ່ານມາ ຫັ້ນໂຈນໃຕ້ນີ້ ຫຼືວ່າຫັ້ນໂຈນເນຍ ໂຈນພວກຫ່ານີ້ແຫຼະ ມັນໄປເຮັດອີ່ຫຍັງທີ່ມັນບໍ່ດີ ອີຍາຍນີ້ຊິບໍ່ອອກມາເວົ້າເລີຍ ຖ້າບໍ່ມີການໄລ່ລ່າໂຈນ. ຖ້າເມື່ອໃດທະຫານ ຕຳຫຼວດໄລ່ລ່າໂຈນ ອີຍາຍນີ້ມັນຈະຕ້ອງອອກມາເກາະກະແສຂ່າວ ອອກມາຮຽກຮ້ອງ. ກະເທີຍຫຼາຍ ມັນກໍຄືບໍ່ເອົາໄປລ້ຽງໄວ້ຢູ່ເຮືອນມັນຫຶ? ຄັນມັນວ່າໄທ ຫຼື ຕຳຫຼວດທະຫານໄທເນຍ ປະຕິບັດບໍ່ດີ ມຶງກໍຍ້າຍສຳມະໂນຄົວໄປຢູ່ມາເລເຊຍໄດ້ເລີຍ. ກໍຄິດວ່າເຂົາໜ້າຊິອ້າຂາອ້າແຂນຮັບ ກໍເປັນໄປໄດ້. ເຂົາອະຕ້ອນຮັບສູຢູ່ແລ້ວ. ສູໄປໄດ້ເລີຍ ຖ້າສູຄິດວ່າປະເທດໄທ ເມືອງໄທນີ້ມັນບໍ່ດີ ສູໄປໄດ້ເລີຍ. ສູບໍ່ຕ້ອງມານັ່ງຈັ່ງຊັ້ນຈັ່ງຊີ້ເຂົາດອກ. ເຂົາກໍບໍ່ໄດ້ຫ້າມສູນຳວ່າ ສູຊິຕ້ອງຢູ່ປະເທດໄທເທົ່ານັ້ນ. ພົມແດນນະມັນບໍ່ໄດ້ກັ້ນຂວາງຄົນໄດ້ດອກ. ແຕ່ວ່າຄວາມຄິດຂອງແຕ່ລະບຸກຄົນ ບາງທີອະ ມັນຕ້ອງຢູ່ໃນພື້ນຖານການເຫັນໃຈຂອງຄົນອື່ນບ້າງ. ບໍ່ແມ່ນວ່າຄົນພາກໃຕ້ເຮັດອີ່ຫຍັງກໍຖືກ ຄົນພາກອີສານເຮັດຫຍັງກໍຜິດ ມັນກໍບໍ່ແມ່ນ. ແລ້ວຕຳຫຼວດທະຫານເຂົາມີໜ້າທີ່ໃນການທີ່ຈະຈັບໂຈນ ຈັບຜູ້ຮ້າຍຢູ່ແລ້ວ ເປັນຫຍັງເຂົາຄືຊິບໍ່ສາມາດທຳໄດ້? ລັດຖະບານມີໜ້າທີ່ບໍລິຫານ ກໍເລື່ອງຂອງລັດຖະບານຕິລະ. ອັນນີ້ມັນເປັນເລື່ອງຂອງທະຫານເຂົາ. ມັນບໍ່ຍອມຈຳນົນ ມັນໜີ ມັນຍິງ ມັນຕໍ່ສູ້ ເຂົາກໍຈຳເປັນທີ່ຈະຕ້ອງວິສາມັນ ເພາະວ່າຕ່າງຄົນຕ່າງຮັກຊີວິດຂອງເຈົ້າຂອງທັງນັ້ນ. ບໍ່ມີຜູ້ໃດຢາກເອົາຊີວິດເຈົ້າຂອງໄປສ່ຽງດອກ. ແຕ່ທີ່ເຂົາສ່ຽງຢູ່ຊຸມື້ນີ້ ເປັນເພາະເຂົາທຳໜ້າທີ່ ແຕ່ການທຳໜ້າທີ່ຂອງເຂົາຈະຕ້ອງບໍ່ສູນເປົ່າເນາະ. ເຂົ້າໃຈຕົງນີ້. ບໍ່ແມ່ນຕຳຫຼວດທະຫານເຂົາບໍ່ຕ້ອງການຄວາມສະຫງົບ ເປັນເພາະວ່າມີພວກສັນດານໝາ ພວກແຫວກແນວ ພວກແຫກກໍ່ຂຶ້ນມານີ້ແຫຼະ ມັນເລີຍເຮັດໃຫ້ຄວາມສະຫງົບມັນບໍ່ມີ. ຄັນຈະກຳຈັດຊຸມນີ້ໄດ້ ມັນອາດຈະດີຂຶ້ນ. ຕະຫຼອດເວລາທີ່ຜ່ານມາໃຊ້ລະບົບລະມຸມລະມ່ອມ ແຕ່ຄົນພວກນີ້ກັບໄດ້ໃຈຢູ່ຕະຫຼອດເວລາ, ມີອາວຸດສົງຄາມໃນການຄອບຄອງ. ເລື່ອງນີ້ເກີດຂຶ້ນກໍຄືຍາມກາງເວັນຄັກໆເລີຍ. ມັນແຄບໍ່ລະວ່າມີລູກຫຼານຊາວພາກໃຕ້ຢູ່ນຳ? ບໍ່ແຄ, ຍິງຖິ້ມໄດ້ເລີຍ. ມັນຄິດວ່າເປັນເລື່ອງການເສຍສະຫຼະ. ຂ້ອຍວ່າເສຍສະຫຼະອີຍາຍນີ້ໄປຜູ້ໜຶ່ງອາດຈະງຽບສະຫງົບກໍໄດ້. ແອບຄິດເໝືອນກັນນະ ຫຼືວ່າຜົວມັນກໍຈະເປັນຂະບວນການນີ້ກໍໄມ່ຮູ້ນະ. ຫຼືແມ້ກະທັ່ງຕົວຂອງມັນເອງເນຍ ມັນກໍເປັນເລື່ອງທີ່ໜ້າຄິດ ໜ້າວິຕົກກັງວົນແທນທະຫານທີ່ເຂົາປະຕິບັດໜ້າທີ່ຕົງນັ້ນ. ຄວາມປອດໄພຂອງເຂົາກໍຕ້ອງມີ, ເຂົາໄປດູແລຄວາມປອດໄພໃຫ້ຄຸນ, ຄວາມປອດໄພຂອງເຂົາກໍຕ້ອງມີ. ເຂົາມີລູກມີເຕົ້າ ມີຄອບຄົວທັງນັ້ນ, ບໍ່ແມ່ນວ່າເຂົາມີໜ້າທີ່ ເຂົາຈະຕ້ອງເສຍສະຫຼະຢູ່ຕະຫຼອດເວລາ. ການເສຍສະຫຼະຂອງເຂົາບໍ່ໄດ້ໝາຍຄວາມວ່າຕາຍຖິ້ມຄືໝູຄືໝາກໍໄດ້. ຂະໜາດໝາຕາຍອະ ຍັງບໍ່ໄດ້ເສຍຟຣີເລີຍ, ຕ້ອງມານັ່ງຈັບຢູ່ ຜູ້ໃດໄປຊົນໝາຕາຍ, ຜູ້ໃດໄປວາງຢາເບື່ອໝາ, ປັບເທົ່ານັ້ນ ປັບເທົ່ານີ້, ຕິດຄຸກເທົ່ານີ້ເດືອນ. ມັນກໍມີໃນກະບວນການຂອງກົດໝາຍ ຫຼືໄປແຫກດາກແຫກຕູດຢູ່ຝັ່ງໃດ ເລີຍບໍ່ໄດ້ຮູ້ເລື່ອງຮູ້ລາວ. ຜູ້ໃດເຂົາກໍສະໜັບສະໜູນທະຫານທັງນັ້ນແຫຼະ ໃຫ້ກວາດລ້າງຊຸມພວກຈັງໄຣເນຍອອກຈາກຜືນແຜ່ນດິນໄທ ແນ່ນອນແຫຼະ. ເພາະວ່າເມື່ອຂ້າຄົນ ຈະຂ້າຄົນໃນໜ້າທີ່ ຫຼືຈະຂ້າຄົນໃນແບບໃດ ມັນກໍຄືການຂ້າຄົນ, ມັນຄືການຄາດຕະກຳ, ມັນຄືໂຈນ, ມັນຄືຜູ້ຕ້ອງຫາທີ່ມີສັນດານຈິດໃຈໂຫດຫ້ຽມ. ຫາກວ່າມັນມອບໂຕ ເຂົາກໍຊິບໍ່ໄດ້ຕາມລ່າ, ແຕ່ມັນບໍ່ມອບໂຕ ເຂົາກໍຕ້ອງຕາມລ່າ. ມັນບໍ່ໄດ້ກ່ຽວແຄ່ກັບຄຳວ່າໂຈນໃຕ້, ໂຈນຢູ່ທາງໃດກໍຊ່າງ ຕຳຫຼວດທະຫານເຂົາກໍຕາມລ່າຢູ່ຕະຫຼອດ. ຍິ່ງແຕ່ຖ້າເປັນກ່ຽວກັບຄວາມໝັ້ນຄົງ ກໍຈະເປັນໜ້າທີ່ຂອງທະຫານ ທະຫານພານ, ແຕ່ຖ້າເປັນໂຈນທຳມະດາບ້ານເຮົາເນຍ ກໍຈະເປັນໜ້າທີ່ຂອງສືບສວນ, ເປັນໜ້າທີ່ຂອງຕຳຫຼວດໃນການຕິດຕາມໄລ່ລ່າຈັບກຸມ. ຫຼືແມ້ກະທັ່ງຖ້າສົມມຸດວ່າຜູ້ຮ້າຍມີການຂັດຂືນ ຫຼືແມ້ມີອາວຸດໃນມືທີ່ຈະທຳອັນຕະລາຍກັບເຈົ້າໜ້າທີ່, ເຈົ້າໜ້າທີ່ເຂົາກໍມີສິດທີ່ຈະປ້ອງກັນຕົວເຂົາ. ນັ້ນຄືການວິສາມັນຜູ້ຮ້າຍ, ມັນກໍເປັນເລື່ອງທີ່ປົກກະຕິ. ອັນຍາຍເຈ້ນີ້ຮູ້ສຶກວ່າກົດໝາຍຂອງປະເທດໄທແບບນີ້ຢູ່ບໍ່ໄດ້, ແນະນຳໃຫ້ຍ້າຍປະເທດໂດຍດ່ວນ. ບໍ່ສົມຄວນທີ່ຈະມາໃຈດີຢູ່ໃນປະເທດໄທ, ສົມຄວນທີ່ຈະໄປຢູ່ກຳປູເຈຍ, ເພາະກຳປູເຈຍເປັນປະເທດທີ່ມີມະນຸດສະຍະທຳທີ່ດີມາກ. ແນະນຳໃຫ້ໄປຢູ່ຕົງນັ້ນ ຫຼືແມ້ກະທັ່ງຂ້າມໄປເມືອງທີ່ຈະເລີນແລ້ວ ຢ່າງມາເລເຊຍ ທີ່ມີຊາຍແດນຕິດກັນ. ອາດຈະເວົ້າກັນຮູ້ເລື່ອງກໍໄດ້ມັ້ງ, ກໍຂ້າມໄປຢູ່ນຳເຂົາເລີຍ ຫຼືແມ້ກະທັ່ງຂ້າມໄປປະເທດມຽນມາກໍໄດ້. ເຂົາກໍເປັນປະເທດທີ່ສວຍງາມເນາະ, ເປັນປະເທດທີ່ປະຊາກອນເນຍມີມະນຸດສະຍະສຳພັນດີ ກໍໄປໄດ້ເລີຍ, ຈະປະເທດໄຫນກໍໄປໄດ້. ບໍ່ຕ້ອງມາຢູ່ໃຫ້ຂວາງໜ້າ ຂວາງຕາ ຂວາງຫູ ຂວາງຄວາມຮູ້ສຶກຂອງຄົນໄທຫຼອກເນາະ. ໄປໃນທີ່ຊອບທີ່ຊອບເຖາະຍາຍ, ບໍ່ຕ້ອງມາໂຜ່ໜ້າຟີດຂ້ອຍ, ຂ້ອຍລຳຄານ. ຕັ້ງແຕ່ເລື່ອງຊາຍແດນໄທກຳປູເຈຍແລ້ວ, ອີ່ຫຍັງກໍຊ່າງ ແມ່ຍາຍຫ່ານີ້ຊິຄິດເຫັນແຕກຕ່າງຈາກຄົນອື່ນເຂົາໂດຍຕະຫຼອດ. ໜ້າເບື່ອ ໜ້າລຳຄານ ໜ້າຫງຸດຫງິດແຮງເນາະ.